ສຳນັກງານກະເສດອຳເພີເຂົາສວນກວາງ ຂໍລາຍງານສະຫຼຸບຜົນການປະຕິບັດງານປະຈຳເດືອນພຶສຈິກາຍົນ 2568 ຄ່ະ. ເປີດເດືອນມາດ້ວຍບັນຍາກາດການເຮັດງານແບບຈັດເຕັມ, ທັງການປະຊຸມ, ການວາງແຜນ ແລະ ການເສີມຄວາມຮູ້ ເພື່ອໃຫ້ການເຮັດງານໃນພື້ນທີ່ເດີນໜ້າໄປຢ່າງມີປະສິດທິພາບຄ່ະ. ເລີ່ມຕົ້ນເດືອນກັນດ້ວຍການປະຊຸມຄະນະກຳມະການໃຫ້ຄວາມຊ່ວຍເຫຼືອຜູ້ປະສົບໄພພິບັດລະດັບອຳເພີຄ່ະ, ເພື່ອວາງແຜນຊ່ວຍເຫຼືອກະເສດຕະກອນຜູ້ປະສົບໄພກໍລະນີສຸກເສີນ. ຕໍ່ດ້ວຍການເຂົ້າຮ່ວມສຳມະນາເຊີງປະຕິບັດການ ເພີ່ມສັກກະຍະພາບການພັດທະນາກະເສດຕະກອນ ແລະ ອົງກອນກະເສດຕະກອນ ປະຈຳປີງົບປະມານ 2569. ຕໍ່ດ້ວຍການເຂົ້າຮ່ວມປະຊຸມໂຄງການທະບຽນກະເສດຕະກອນ ແລະ ບໍລິຫານຈັດການສາລະສົນເທດດ້ານພືດ ປະຈຳປີງົບປະມານ 2569 ເພື່ອຊີ້ແຈງທຳຄວາມເຂົ້າໃຈກັບເຈົ້າໜ້າທີ່ຜູ້ປະຕິບັດງານ ໃນແນວທາງການດຳເນີນການຈັດທຳຜັງແປງກະເສດຕະກຳ ແລະ ຕໍ່ດ້ວຍການເຂົ້າຮ່ວມປະຊຸມໂຄງການສົ່ງເສີມການຈັດການສຸຂະພາບພືດ ເພື່ອເພີ່ມປະສິດທິພາບການຜະລິດສິນຄ້າກະເສດ. ຍັງບໍ່ເບິດຄ່ະ, ຍັງມີການສຳມະນາຫຼັກສູດການພັດທະນາເຈົ້າໜ້າທີ່ເປັນທີ່ປຶກສາກະເສດຕະກອນ ແລະ ວິທະຍາກອນດ້ານມາດຕະການ GAP ພ້ອມທັງຝຶກຕວດປະເມີນເບື້ອງຕົ້ນ ຜ່ານລະບົບປະຊຸມອອນລາຍຄ່ະ. ຮຽກໄດ້ວ່າເດືອນນີ້ແໜ້ນອົງຄວາມຮູ້ແບບອັດແໜ້ນກັນເລີຍຄ່ະ. ປະຊຸມກັນຈົນເຕັມອີ່ມແລ້ວ, ເຮົາໄປລົງພື້ນທີ່ກັນດີກວ່າຄ່ະ. ເລີ່ມຈາກການລົງພື້ນທີ່ຕວດສອບອາການຜິດປົກກະຕິໃນມັນສຳປະຫຼັງຂອງກະເສດຕະກອນໝູ່ 4 ຕຳບົນໂນນສົມບູນຄ່ະ. ໂດຍຕວດພົບວ່າມີຈຸດສີນ້ຳຕານກະຈາຍບົນໃບ, ຊຶ່ງຄາດວ່າເປັນໂລກໃບຈຸດມັນສຳປະຫຼັງ, ຈຶ່ງໄດ້ອອກຕວດສອບເພື່ອວິນິດໄສອາການເບື້ອງຕົ້ນ ພ້ອມກັບໃຫ້ຄຳແນະນຳໃນການຈັດການໂລກໃຫ້ກະເສດຕະກອນຢ່າງເໝາະສົມຄ່ະ. ຈາກນັ້ນໄດ້ລົງພື້ນທີ່ຕິດຕາມການປູກສະໝຸນໄພໃນໂຄງການຍົກລະດັບສິນຄ້າກະເສດຄຸນນະພາບ, ໂດຍໃຫ້ຄຳແນະນຳເລື່ອງການຈັດການແປງ, ສັດຕູພືດ ແລະ ແນວທາງການແປຮູບ, ຊຶ່ງກະເສດຕະກອນໃຫ້ຄວາມຮ່ວມມືຢ່າງດີຄ່ະ, ແລ້ວກໍມີແນວໂນ້ມທີ່ຈະຂະຫຍາຍພື້ນທີ່ປູກເພີ່ມພ້ອມຄ່ະ. ແລະ ຍັງມີການລົງພື້ນທີ່ເກັບຂໍ້ມູນການຈະເລີນເຕີບໂຕຂອງຕົ້ນເຂົ້າ ໂດຍການວັດຄວາມສູງ ແລະ ການແຕກກໍຂອງຕົ້ນເຂົ້າ, ພ້ອມທັງເກັບກ່ຽວຜົນຜະລິດເຂົ້າຄ່ະ ນະແປງລຽນຮູ້ສູນຈັດການດິນປຸຍຊຸມຊົນປີ 2568 ຄ່ະ, ເພື່ອຕິດຕາມຄວາມກ້າວໜ້າຂອງການຜະລິດເຂົ້າຂອງຊຸມຊົນ. ພ້ອມທັງລົງພື້ນທີ່ຢ້ຽມຢຽນສູນລຽນຮູ້ການເພີ່ມປະສິດທິພາບການຜະລິດສິນຄ້າກະເສດ ຫຼືວ່າ ສພກ ເຄືອຂ່າຍຄ່ະ, ເພື່ອສະໜັບສະໜູນກະເສດຕະກອນຕົ້ນແບບໃນພື້ນທີ່. ໃນຊ່ວງປາຍເດືອນຄ່ະ, ຮ່ວມກັບສຳນັກງານກະເສດ ແລະ ສະຫະກອນຈັງຫວັດຂອນແກ່ນ ລົງພື້ນທີ່ສຳຫຼວດຂໍ້ມູນການຜະລິດ, ການແປຮູບ ແລະ ການຕະຫຼາດຂອງກຸ່ມວິສາຫະກິດຊຸມຊົນສະໝຸນໄພຄ່ະ, ເພື່ອສະໜັບສະໜູນຜູ້ປະກອບການທ້ອງຖິ່ນໃຫ້ພັດທະນາຕໍ່ຍອດໄດ້ຢ່າງຢັ້ງຢືນ. ສຸດທ້າຍນີ້, ຂອບຄຸນທຸກຄົນທີ່ຕິດຕາມການເຮັດງານຂອງເຈົ້າໜ້າທີ່ສຳນັກງານກະເສດອຳເພີເຂົາສວນກວາງໃນເດືອນນີ້ຄ່ະ. ເດືອນຕໍ່ໄປ, ເຮົາຍັງຊິມີທັງການລົງພື້ນທີ່, ໂຄງການໃໝ່ໆ ແລະ ກິດຈະກຳສະໜັບສະໜູນກະເສດຕະກອນອີກພຽບເລີຍຄ່ະ. ໄວ້ເຮົາມາເຈີກັນໃນເດືອນໜ້າຄ່ະ. ສຳລັບເດືອນນີ້, ຂອບຄຸນຄ່ະ.